ཇུ་ལེ། ཏེ་ནེ་ལ་དྭགས་སི་གསར་ཤོག་པ་ཚང་མ་ལ་ཇུ་ཞུ་ཨིན། ཏེ་ནེ་ཉེ་ཐུབ་ང་ཏང་ངི་གླེ་གནམ་གྲུ་ཐང་ངི་སྐོར་ལ་ཏེ་ནེ་ངའི་ཞུ་བ་ཞིག་སྲིད་བློན་མོ་དི་སྐུ་མདུན་ལ་ཕུལ་ཏེ་སྟིང་ནེ་ཏེ་ནེ་ཏེ་ཀ་འགྱུར་བ་བན་ཅིག་ཡོང་ཨིན་སོང་། ཏེ་ནེ་ཏེ་སྐོར་ལ་སོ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 འི་ཡུ་ཅི་ནོག་ཅི་སོང་ཏེ་ཡ་མཛད་འདུག་པིན། ཏེ་ངའི་བསམ་ཕྱོགས་ཤིག་ང་ཏང་ཨི་ཙོགས་ལ་སལ་པེ་ལེ་འཛོམས་ར་ཞིག་ན་ཞུ་ན་ལྡེ་མོ་ཆ་ཅེས་རག་བསམ་ཡ་ལེ། ཏོ་དང་པོ་ད་ངས་ཡུ་ཞུ་ཅེས་རག། ཏེ་ནེ་ཀ་ཟུག་བདུན་ཞག་ཁ་ཅིག་གོ་མ་ཏེ་ནེ་གླེ་གནམ་གྲུ་ཐང་བོ་ང་ཏང་ཨེ་ཀ་འོ་མ་ཁག་ཅན་ང་ཏི་ཅི་ཟེར་ཨིན་མགྲོན་པོ་གུན་ནི་ཕི་ཡ་ང་ཏི་གདོང་ཙོགས་པོ་གྱུར་ཅེས་ཨིན་ནོག། ཏེ་ནེ་ཏེ་བོའི་ནང་ང་འབྱུང་བ་ནང་ཁོར་ཡུག་གི་ཐོག་པའི་ཀ་ཙ་པིག་ཁོའི་བཟོ་དབྱིབས་གུན་ནང་ཚིར་གུན་རྒྱབ་ཅིག་ག་ལུས་ཆ་ཁན་ཅིག་སྔུན་མའི་ཏུས་སེ་ཞིག་ཙོགས་ཤིག་ག་ཡོད་ཁན་བོའི་ཀ་ངས་ཞུ་བ་ཞིག་ཕུལ་པིན། ཡང་ཏེ་ཞུ་བ་བོའི་ཀ་ཏེ་ནེ་མ་ཏུས་ཉུང་ངུན་ཅིག་གི་ནང་ང་སྲིད་བློན་ནི་ཡིག་ཚང་ནེ་ཏེ་ནེ་ཁོང་ངི་སེ་ཀེ་ཊ་རི་སྐུ་མདུན་གུན་བཀལ་ཏེ་ལེབས་ཏེ་ཨི་ཀ་མ་གཟིགས་རྟོག་མང་པོ་ཞིག་མཛད། ཏེ་ནེ་ཏེ་བོ་དང་པོ་ད་ངས་ཏེ་བོ་ཞུ་ཅེས་ཨིན། མ་ཧ་ལས་ཤེས་སེ་ང་ཐད་པོ་སོང་། ཡང་ཨི་ཙོགས་ཡུལ་ཅིག་གི་ནང་ང་གཞུང་ཅིག་གི་མ་མགྱོགས་པ་ཏེ་ནེ་དོན་རྩ་བོ་ནེ་ཀ་ནང་བ་སལ་ཅེས་པོ་ཏེ་ནེ་སྲིད་བློན་ནི་ཡིག་ཚང་PMO་ནང་སི་ཝིལ་ཨེ་ཝི་ཨེ་ཤན་ནི་ང་ཏང་བློན་ཁུངས་ཏེ་ནང་ནའང་ཏེ་ནེ་Airports Authority of India ངས་མ་སྙིང་ནེ་ཐུགས་རྗེ་ཆེ་ཞུ་ཅེས་ཨིན། ཏེ་ཏུས་སེ་ཀ་ང་ཏང་ནོར་འཁྲུལ་ཅིག་ཆེ་སང་གོ་མ་སྐྱོབ་ཉན་ཅེས་ཡ་སྒྱུར་ཉན་ཅེས་སེ་ཀ་ཁོང་ངི་ནང་བ་སལ། དང་པོ་ད་ཏེ་བོའི་ཕི་ཡ་ངས་མ་ལ་དྭགས་སི་མི་གུན་ལ་ཏེ་ནེ་བུམ་པ་རིག་ཡང་ང་ཏང་ཨི་དག་སེ་བློན་ཁུངས་ནང་ཡིག་ཚང་གུན་ལ་ཏེ་ནེ་ཐུགས་རྗེ་ཆེ་ཞུ་ཅེས་ཨིན་ཡ་ལེ། ད་ཏེ་སྟིང་ནེ་ཏེ་ནེ་ངས་ཨི་བོ་ཁག་ཅན་ས་མ་རག་ཞུ་ཅེས་པོ་ང་ཏི་གནམ་གྲུ་ཐང་ངི་ནང་ནོར་འཁྲུལ་བན་ཅིག་ཆེན་འདུག་པིན། ངས་ཏེ་སྐོར་ལ་ཙ་པིག་ཞུ་ཨིན། ཨིན་ནའང་ཏེ་བོ་སུ་ཞིག་གི་ནོར་འཁྲུལ་ཅིག་ཟེར་ནའང་སུ་ཞིག་གི་ཀ་ཉད་བཀལ་ཅེས་ཙོགས་ཤིག་ཨང་མི་འདུག་ས་མ་རག། ཅི་ཟེར་ན་ཨི་གནམ་གྲུ་ཐང་བོའི་དབྱིབས་གུན་ཌི་ཛའིན་གུན་ཏེ་ནེ་ལོ་གསུམ་བཞི་ཞིག་གོ་མ་མཛད་དེ་ནོག། ཀ་ཟ་ནེ་ཀར་བོན་ནིའུ་ཊྲལ་ཟེར་ཁན་བོ་ཏེ་ཙམ་ཞིག་ང་ཏང་སྐྱིད་ཅན་ཁག་ཅན་ཞིག་ཐེ་ཡ་མེད་ཀྱག། ད་ཨིན་ནའང་དག་ས་ཏེ་ནེ་རྒྱ་གར་རི་སྲིད་བློན་ཁོང་རང་ངི་ཏེ་འཛོམས་རེ་ནང་ང་རྒྱ་གར་རི་འཛོམས་རེ་ནང་ང་པར་ལི་མེན་ཊི་ནང་ང་ལ་དྭགས་པོ་ཀར་བོན་ནིའུ་ཊྲལ་ཀ་རུ་ང་ཏང་ཨི་དུད་པའི་ལས་ནང་མ་ནེ་འབྲེལ་མེད་ཁན་གཙང་མ་ལ་དྭགས་ཤིག་བཞེངས་ཨིན་མོལ་པ་ནེ་ཏེ་ནེ་ཡུམ་མ་སྐྱིད་ཅན་ཁག་ཅན་གྱུར་ར་ནོག། ཏེ་ན་ཙོགས་ལ་ཏེ་ནེ་ཉེ་ཐུབ་COP26་སི་ནང་ང་འཛམ་གླིང་ངི་དབུ་སྐྱོང་བོ་ཚང་མའི་མདུན་ལ་ཏེ་ནེ་རྒྱ་གར་རི་སྲིད་བློན་མོ་དི་སྐུ་མདུན་ནེ་ཏེ་ནེ་རྒྱ་གར་བོ་2070་ཚག་པ་ཀར་བོན་ནིའུ་ཊྲལ་ཨི་ཙོགས་ཁོར་ཡུག་ག་གནོད་ཅེས་སི་དུད་པ་མེད་ཁན་ནི་ཡུལ་ཅིག་གྱུར་ཅུག་ཨིན་མོལ་པ་སང་ན་ད་ཏེ་སྐྱང་ངང་ཁག་ཅན་གྱུར་ཏེ་ནོག། ཏེ་ནེ་གླེ་འཛམ་གླིང་ངི་སྐོར་ཡངས་པ་ཚང་མ་ཡོང་སའི་ཡུལ་ཅིག་སོང་པ་ཏེ་ནེ་ཨི་བོའི་ཀ་ཚང་མའི་མིག་པོ་ཟུག་སྟེ་ལུས་ཤེས་ཨིན་ནོག། ཡང་གལ་ཏེ་ང་ཏང་ནོར་འཁྲུལ་ཆ་ན་ཨི་བོའི་གཏམ་ངན་གུན་ཏེ་ནེ་ལ་དྭགས་གཅིག་པོ་མན་པ་ལ་རྒྱ་གར་རི་ཀའང་ཕོག་ཨིན་འདུག་ཅེས་ཨིན་ནོག། ང་ཏང་ཕྱོགས་གཅིག་ག་ཀར་བོན་ནིའུ་ཊྲལ་ཟེར་ཨིན། ཡང་ཕྱོགས་གཅིག་ག་ཨི་ཙོགས་ཀར་བོན་ཨིན་ཊེན་སིབ་ཨེར་པོརޓ་ཅིག་ལ་དྭགས་ཙོགས་སེ་མ་ཁོར་ཡུག་གི་ཐོག་ནེ་འཁྲུལ་མོ་ཡུལ་ཅིག་གི་ནང་ཀ་ཟུག་ག་མཛད་པིན་ཟེར་ཏེ་དྲི་སོ་ཡོང་ཨིན་འདུག་ཅེས་ཨིན་ནོག་ཧ་ལེ། སོང་པ་ཨིན་ནའང་ངས་དག་ས་ཞུ་ཡ་ཙོགས་ལ་ཡོ་ལོ་བན་ཅིག་གོ་མ་ཅོས་པ་སང་ན་ང་ཏང་ཏེ་ཙོགས་ཅི་ཡ་ཅོས་པིན་ནའང་སུ་ཞིག་ག་རྫི་གུ་བཙུགས་ཅེས་སང་ལ་མོ་ཞིག་མ་ནོག། ཨིན་ནའང་ང་རི་ཐོག་པའི་ཀ་ཡོ་དང་པོ་མན་པིན་ན་ལེ། ད་ལོ་ད་རུང་འགོར་ཏེ་ནོག། ཨེར་པོརޓ་པོ་གྲུབ་ཀྱི་ཡ་ལེབ་ཨིན་ནོག། ལོ་གསུམ་གོ་མ་ནེ་ཕར་ལ་ངས་ཨེར་པོརᱴ་ཨོ་ཐོ་རི་ཊི་ཨི་ཀ་གླེ་ཡ་དཔོན་པོ་གུན་ལ་ཞུ་བ་ཕུལ་ཨིན་འདུག་གད་པིན། ཨི་བོ་ངས་ཞེ་ཙ་པིག་གཟིགས་ཏེ་ཨིན་ན་སོ་ལར་ཧི་ཊིང་ངི་ཐོག་ནེ་ཉི་མའི་ཤུགས་སེ་ཀ་ལ་དྭགས་སི་ནང་ཉན་ན་ནོག་ཟེར་ཁན། ཨིན་ནའང་ཏེ་ཞུ་བ་འོ་ནེ་ཀ་ཁོང་ངི་ང་ཞེ་ཉེ་རང་ང་བོད་ཨིན་ང་ཞེ་ཡང་གོ་མ་ནེ་གཟིགས་རྟོག་མཛད་ཨིན་མོལ་ཅེས་མ་ནེ་ལག་ལེན་ཅིག་ཅོ་མ་ཐུབ་ཡ་ལེ། ཏེ་ནེ་ད་ལོ་ཟླ་གསུམ་ཅིག་ནེ་ཕར་ལ་ཨེར་པོརᱴ་ཨོ་ཐོ་རི་ཊི་གླེ་ཡ་ཡོད་ཁན་ནི་དཔོན་པོ་གུན་ཉམ་པོ་ཚེར་པོག་ངས་རྩིས་རུག་བཏང་སྤིན་ཚེར་པོག་དྲུག་ཅིག་ང་མཇལ་ཏོག་ཁོང་ནང་ཡ་ལེ། ཟེར་ག་རིག་ཧི་མ་ལ་ཡན་ཨིན་སི་ཊི་ཊུཊ་ཧ་ཡ་ལེ་མཐོ་རིམ་སློབ་གྲྭ་ཟེར་ག་རིག་ཨེར་པོརޓ་ཁུ་རི་ཀ་འཛོམས་ཨིན་ཅིག་དང་ཏེ་ནེ་དུས་རྒྱུན་ཁོང་ནེ་ང་ཞེ་གན་ལ་ཕུལ་ཏེ་ཡོད་ང་ཞེ་མཛད་ཨིན་མོལ་ཨིན་ཅིག་དང་ལོ་ཁེལ་སལ་ཨིན་བཞུགས། ཨེག་ཟེ་ཀིའུ་ཊིབ་ཌའི་རེག་ཊར་སྐུ་མདུན་ལྡི་ལི་ནེ་སྐྱོད་དེའང་ཁོང་ནའང་ཞལ་འཛོམས་སོང་། ཏེ་ནེ་UT་ལ་དྭགས་སི་ནའང་མི་ཊིང་སོང་། ཨིན་ནའང་ང་ཞེ་ཞུ་བ་ཕུལ་ཏེ་ཡོད་ མོལ་ཅེས་མེ་ནེ་ལག་ལེན་ནི་ནང་ཙ་པིག་གོར་ཅེས་གོར་གཞི་ཆ་རུག་པིན། ཡང་ཕྱོགས་གཅིག་པེ་ཀ་ཧ་ལ་ཤེས་ཀ་བ་ངེ་བཀྲ་ཤིས་བདེ་ལེགས་གང་ཞུ་ཡིན་ནེ་ལེ། ང་ཏང་ཨེར་པོར་ཊི་རྩིག་ཅེས་སི་ཚིར་ཀ་བོ། ཀ་བོ་ཏེ་ནེ་ཀོན་ཊྲེག་ཊར་ནང་ཨོ་ཐོ་རི་ཊི་ཉིས་ཀའི་མཛད་དེ་ཡོད། ཏེ་བོ་མ་ཤུགས་ཅན་འདུག་པིན་ཡ་ལེ། ཏེ་བོ་མ་བདེན་པའི་ནང་གོ་ཆོད་དང་ཤུགས་ཅན་འདུག། མ་མགྱོགས་པ་འགྲུབ་ཡིན་ཆ་རུག། ཁོང་ང་ཀ་ཟུག་ཡིབ་ཞིག་ཐོབ་སྟེ་ཡོད་ནང་ཁོང་ང་ཏེ་ན་བེ་ཀ་ལག་ལེན་ཅོ་ཡིན་སྐྱོད་འདུག། ཏེ་ཀ་འུན་འགྱུར་བྱ་སལ་དགོས་ཤེས་ཡོད་པིན། མིག་གི་མདུན་ལ་མཐོང་ཡིན་མཐོང་ཡིན་ཏེ་བོ་ནོར་འཁྲུལ་ལེ་ཀ་ལྡན་ཡིན་སོང་། ལྡན་ཡིན་ཟེར་ན་མི་ཅོ་ཅེས་གུན་ཅོ་འགྲུབ་ཡིན་སོང་པ་སང་ན་ཏེ་ནེ་མ་བཟོ་ད་ལ། ད་ཡི་བོ་མ་མགྱོགས་པ་ནོར་ཚར་པ་ཚར་ཏེ་ནེ་ལོག་སྟེ་ཁྱོང་ཅེས་དཀགས་པོ་ཆགས་བསམ་སྟེ་ངས་སྲིད་བློན་ནི་མིང་ངེ་ཀ་ཊུའིཊ་ཅིག་མཉམ་པོ་ཞུ་བ་ཞིག་ཕུལ་པིན་ན་ལེ། ཏེ་ནེ་ངས་དག་ས་ཏེ་བོ་ཞུ་ཡོད་པིན། ཏེ་བོའི་ལན་ནེ་ཀ་ཏེ་ནེ་ཨེར་པོར་ཨོ་ཐོ་རི་ཊི་ད་དཔོན་པོ་ཚང་མས་བི་ཌི་ཡོ་ཀོན་ཕ་རེན་སི་བརྒྱུད་དེ་ཁོང་རང་ཨི་ཀ་སྐྱོད་དེ་མི་ཊིང་ཁ་ཅིག་སྐྱོད་པ་ཏེ་ནེ་ཞག་གསུམ་བཞི་གོ་མ། Prime Minister's Office ཁོང་རང་ནེ་ཏེ་ནེ་ཌིཔ་ཊི་སེ་ཀེ་ཊ་རི་ཞིག་གི་དབུ་བཞུགས་སེ་ནང་ང་སྡེ་ཞིག་སྐྱོད་དེ་ཏེ་ནེ་ཁོང་ངི་དམིགས་བསལ་ལེ་ཨི་ཨེར་པོར་པོ་ལྟ་རྟོག་ཅིག། གཉིས་པ་ལ་དྭགས་ཡུ་ཊི་ཨོ་གང་མ་བོ་ཀར་བོན་ནིའུ་ཊྲལ་བདེན་པའི་འགྲུལ་འདུག་ག་མི་འདུག། སྲིད་བློན་སྐུ་མདུན་ནེ་ད་འཛོམས་རེ་ནང་ང་མོལས་ཨིན་ནང་ལག་ལེན་པོ་ཀ་ཟུག་ཞིག་འདུག་ཏེ་བོ་གཟིགས་ཤེས་སི་ཕི་ཡ་ཨ་ནེ་ཁོང་ངི་རྐང་བཙུགས་སེ་ཊིམ་བཀལ་ཏེ་ཁྱོང་ཅེས་པེ་ཀ་ང་མ་ཧ་ལ་ཤེས་སེ་ཨིམ་པྲེས་སོང་ང་ལེ། མ་གོ་ཆོད་ཚོར་རྒྱ་གར་རི་གཞུང་བོ་ཁོ་རང་། ཏེ་ནེ་ཏེ་བོའི་ནང་ལྟར་ཁོང་ཨི་ཀ་སྐྱོད་དེ་ཨེར་པོར་ཊི་ཀ་ཁོང་རང་ངི་གཟིགས་ས་མཛད། ཡང་ཏེ་ནེ་ཆུ་ཚོད་ 4 ཞིག་ཚ་ནེ་ 10 ནང་ཕེད་ཚག་པ་ཁོང་ཧ་ཡལ་ནང་ཏེ་ནེ་ཡང་སོ་ལར་སྤེ་གུན་གཟིགས་སིན་ཅིག་དང་ཏེ་ན་ཞག་ག་སྐྱོད་དེ་ཏེ་ན་ཞག་ག་མཚན་ཚག་པ་ཏེ་ཙམ་བརྩོན་འགྲུས་མཉམ་པོ་ཕྱག་ལས་མཛད་དེ་ཐོ་རེ་ཟུག་པོ་ལོག་སྟེ་སྐྱོད་ཚ་ལེ། སོང་པ་ཏེ་ཙོགས་སེ་གོ་ཆོད་ནང་ཤུགས་ཅན་གཞུང་ཞིག་ཡོང་དགོས་ཤེས་ཨིན་ནོག་སམ་མ་རག། ང་ཏེ་ཕི་ཡ་མ་བཀྲ་ཤིས་བདེ་ལེགས་ཞུ་ཅེས་རག། ང་ཏང་ཡུལ་བེ་ཕི་ཡ་ཡང་ཐུགས་རྗེ་ཆེ་ཞུ་ཅེས་རག། ཨི་ཙམ་སྣང་བ་སལ་ཏེ་ལག་ལེན་མཛད་ཅེས་པེ་ཕི་ཡ། ད་ང་ཡོང་ཨིན་ཇུ་ཅི་འདུག་པིན། ཏེ་ནེ་ཨི་ཨེར་པོར་ཊི་ནང་ཅི་མ་འགྲིག་ག་འདུག་ཡང་ཅི་ཐབས་སྤ་སྤེ་ཡ་བོར་ཏེ་ཨིན་ནོག་ཟེར་ཁན་བོ་ཨ་ལེ། ཀ་བེ་ཀ་དག་སང་ཁོ་འགྲུལ་ཨིན་ཡོད་ཡ་ལེ། ཞལ་ལྟ་ནང་མི་ཊིང་འགྲུལ་ཨིན་ཡོད། ཅི་ཅི་ཐབས་གུན་ཀ་ཟུག་ཀ་ཟུག་ག་ཅོ་ཨིན། ད་རུང་ཨིན་ནང་ཀ་ཟུག་ག་ལོག་སྟེ་ཁྱོང་ཨིན། མ་ཕེད་ཐལ་བོ་ད་གྲུབ་ཚར་ཏེ་ཡོད་དེ་ནོག། ད་རུང་ཕེད་པོ་ལུས་ཏེ་ཡོད་དེ་ནོག། ཡོད་ཚང་མི་སང་དཀགས་པོ་ལ་ཞིག་ཨིན་ནོག་ཨ་ལེ། གོ་མ་ནེ་ཨིན་པིན་ན་ད་མ་ནེ་འཇིག་རྟེན་ལ་སྤེ་ལུས་ཤེས་སེ་བཟོ་དབྱིབས་ཤིག་ང་ཏང་ལྟན་ཉན་ཅེས་ཨིན་ནོག་པ། ད་ནོར་འཁྲུལ་ལེ་ཕེད་གྲུབ་ཁན་ཞིག་ག་ལོག་སྟེ་ཀ་ཟུག་ག་ཁྱོང་ཨིན་བོ་ཚང་མའི་སང་ཚོད་ལྟ་ཆེན་མོ་བོ་འདུག། ཨིན་ནང་གནས་ཚུལ་བཟང་པོ་བོ་ཡོད་འདུག་ཇུ། ད་རུང་ངང་ངས་ལྟ་རྟོག་ཁོབ་ཅོས་པིན། Himalayan Institute of Alternatives Engineering ཨི་ཐོག་ནེ་ཨེ་ནར་ཇི་ཨིན་ཇི་ནི་ཡར་གུན་ནི་ཐོག་ནེ་ཡང་གནས་ཚུལ་བཟང་པོ་ཡོད་འདུག། ད་རུང་ངང་ 100% ཀར་བོན་ནིའུ་ཊྲལ་གྱུར་ཉན་ཅེས་འདུག་ག་ལེ། ཨི་ཨེར་པོར་ཊ་པོ་ཏེ་བོ་ངའི་གན་ལ་ཕུལ་ཨིན་ཡོད། ཨི་ཨེར་པོར་ཊ་པེ་ནང་ང་ཙ་སང་དུད་པ་མ་ཏང་ང་དུད་པ་ནང་འགྲོ་སོང་ཉིས་ཀ་མཉམ་པོ་འགྲུལ་ལ་ནོག། འགྲོ་སོང་ངང་མེད་པ་ལ་ཁོ་རང་ནང་ཁོ་རང་དྲོན་མོ་ལུས་ཤེས་ཡར་ལ་སིལ་མོ་ལུས་ཤེས་པོ་ཉན་ཅེས་འདུག་ཟེར་ཁན་བོ་ང་ཏང་ལ་དྭགས་པ་ཚང་མ་ཡང་རྒྱ་གར་རི་ཕི་ཡང་གནས་ཚུལ་བཟང་པོ་ཨིན་ནོག་སམ་མ་རག་ལེ། ད་ཅི་ཏེ་ནེ་སྐྱོན་འདུག་པིན་ཡང་ཅི་ཏེ་ནེ་ཐབས་ཨིན་ནོག་ཞུ་ན་སྐྱོན་ཡོད་འདུག་པིན་ཡ་ལེ། ཨི་ཨེར་པོར་ཊ་པོ་ཧ་ལམ་ལ་དྭགས་ལ་མེད་ཁན་ཙོགས་ཤིག་ག་ཌི་ཛའིན་སོང་སྟེ་འདུག་པིན་ཡ་ལེ། ང་རྒྱུས་མེད་ཁོང་ངི་ཨིན་ན་ང་ཀླའི་མེཊ་ཌེ་ཊ་ནམ་ལེ་ཚད་གུན་ཁོང་ངི་ལེ་ནན་ཏེ་ཨིན་ཏིག་མི་འདུག། ཁ་ཆུལ་ཡ་ཡང་གང་བོ་ཞིག་གི་ནན་ཏེ་ཨིན་མེན་ན་ཡ་ཅི་ན་ལེ་ཐོབ་བང་མི་རུག། ཐོབ་ཅེས་ལའང་ལ་མོ་ཡོང་ང་མི་རུག་ག་ལེ། སོང་པ་ཨིན་ན་ང་ཕྱོགས་ཤིག་ག་ཨེར་ཀོན་ཌི་ཤ་ནིང་གྲང་མོ་ཅོ་ཅེས་སི་ཕི་ཡ་མ་ནེ་ཚོད་ནེ་མེད་ཁན་ནི་མི་ཤིན་ཆེན་མོ་ནང་འགྲོ་སོང་མང་པོ་བོར་ཏེ་འདུག་པིན་ཡ་ལེ། གྲང་མོ་ཅོ་ཅེས་སིལ་མོ་ཅོ་ཅེས་སི་ཕི་ཡ། ཀ་བོ་ང་ཏང་ཚང་མ་ལ་རྒྱུས་ཨིན་ནོག། ལ་དྭགས་ལ་ཙམ་ཞིག་གི་ཚད་པ་ཆད་པོ་ཡང་ཆ་ན་ཏེ་བོའི་ཐབས་ཡང་ཡོད་དེ་ནོག། གཉིས་པ་བོ་ཏེ་ནེ་དྲོན་མོ་ཅོ་ཅེས་པེ་ཕི་ཡ་ཌི་ཟལ་ལི་བོའི་ལར་བོར་ཏེ་འདུག་ཡ་ལེ། ཌི་ཟལ་ལི་བོའི་ལར་བོའང་མེ་ག་ཝཊ་ 3 ཅིག་ཆོག་མཉམ་པོ་འགྲུལ་ཅེས་སི་ཉེ་ཞ་ཐུགས་རྒྱུས་མེད་འགྲོ། མེ་ག་ཝཊ་ 2 མ་ནེ་སྟག་ནེ་ལོག་གི་ཆར་ཇི་གང་མ་བོ་མེད་ཀྱག་ཡ་ལེ། ལེ་གང་པོ་བོའི་ལོག་གི་སྒོ་སྡོམ་བོ་ཙོགས་པོ་ཏེ་ནེ་བཏང་སྟེ་ཨེར་པོར་ཊ་པོ་ཚན་ཏེ་ཅོ་ཅེས་ཙོགས། མེ་ག་ཝཊ་ 3 ཅིག་གི་བོའི་ལར་ཌི་ཟལ་ལི་ཧྲུལ་ཅེས། ཡང་མེ་ག་ཝཊ་ 3 ཅིག་གི་གློག་ཤུགས་ཀ་བོའི་ཀ་ནེ་ཏེ་ནེ་ཨེར་ཀོན་ཌི་ཤ་ནིང་ནང་ཡང་ཅི་ཏོང་ཚང་མ་ཧྲུལ་ཨིན་སོང་པ་མ། ད་ཌི་ཟལ་ལི་ཇེ་ནེ་རེ་ཊར་བརྒྱུད་དེ་གློག་འོད་འདུག་པིན། ཌི་ཟལ་ལི་བོའི་ལར་བརྒྱུད་དེ་དགུན་ལ་དྲོད་འདུག་པིན་ན་ལེ། སོང་པ་ཙམ་ཞིག་གི་ཌི་ཟལ་ཏུག་ག་ཏེ་ཟེད་ཅིག་གི་ཀར་བོན་ཨེ་མི་ཤན་ཆ་ནོག། ཏེ་ན་བོ་མི་ཅོ་མོལ་ཏེ་ སྲིད་བློན་ནི་ཁ་ཆད་མཛད་དེ་ནོག། ལ་དྭགས་ནང་བར་ལ་ཡང་འཇིག་རྟེན་ནང་བར་ལ། སོང་པ་འོ་ཡི་གུན་སྐྱོན་ཟེར་ནང་ད་ཚད་ནང་མ་ལྡན་པའོ་འདུག་པིན། ཡང་ཕྱོགས་ཤིག་ག་ཏེ་ཀའོ་ཅོ་ཁོ་ཤེས་ཡོད་ཏེའོ་ཉུང་ང་རིག་འདུག་པིན་ཡ་ལེ། ཀ་ཁང་པའི་རྩིག་ནང་དེ་རིང་ང་ཏང་གྲོང་པ་འོན་ནང་ཟེར་ནོག། མ་ནེ་རྩིག་པ་གུན་ནི་ནང་ཁུག་ག་ཨིན་སུ་ལེ་ཤན་ཟེར་ཏེ་དྲོན་མོ་ཏོང་ཀ་ཟུག་ང་ཏང་ཀམ་བལ་ཇེ་ཀེཊ་གོན་ན་ཁང་པ་འོན་ནང་ཏེ་ཙོགས་ཡོང་གོ་ཟེར་ཏེ། ཏེ་ཨིན་སུ་ལེ་ཤན་བོ་མ་ཉུང་འདུག་པིན་ཡ་ལེ། རྩིག་པ་འོན་ནི་ནང་ང་ལུང་སྤེ་གེབ་ཀེ་བི་ཊི་ཟེར་ཁན་ཅིག་མ་ནེ་ཨིན་སུ་ལེ་ཤན་མ་ཅུག་ག་འདུག་ག་ལེ། སའི་ཐིལ་ལ་ཕློར་ང་ཏང་ཤན་ས་ཞ་ལེ་ཐིལ་ལ་ད་པ་དེ་ཨིན་སུ་ལེ་ཤན་འདུག་མི་འདུག་པིན་ཡ་ལེ། ད་ཡང་ཅང་ངང་མི་འདུག་པིན་ཟེར་ན་ནོར་འཁྲུལ་ཆ་ཆེ་རག། ཐོག་པའི་ཨིན་སུ་ལེ་ཤན་བོ་རྒྱལ་ལའང་འདུག་པིན་ཡ་ལེ། ཁོ་རང་ཐོག་པའི་ཨིན་སུ་ལེ་ཤན་བོ་ཁང་པ་ཅིག་གི་རྒྱལ་ལ་འདུག་པིན། ཡང་ཁང་པ་ཅིག་གི་སི་མེནཊ་སི་ལེབ་མ་ནེ་ཡང་ཅང་ངང་འདུག་མི་འདུག་པིན། ཀའོ་ལ་དྭགས་སི་ནང་ཚང་མའི་སང་ནོར་འཁྲུལ་ཆེན་མོ་ཨིན་ནོག། སོང་པ་ཨིན་སུ་ལེ་ཤན་བོ་མ་ཉུང་། ཌི་ཟལ་ལི་བོའི་ལར་ནང་ཇེ་ནེ་རེ་ཊར་གུན་མང་སྟེ་མང་པོ་འོ་ཡི་བེ་བཞག་སྟེ་ཏེ་ནེ་ཀར་བོན་ནིའུ་ཊྲལ་ད་ཕུད་དང་མ་མང་པོ་ང་ཞེ་རྩི་རུག་ཅིག་གི་ནང་བཞིན་ཉི་མའི་ནང་ང་ཊོན་10འི་ཀར་བོན་ཌའི་ཨོག་སའིཌ་བིང་འདུག་པིན་ཡ་ལེ། ཀའོ་མ་མང་པོ་ཨིན་ནོག། ཊོན་10ཉི་མའི་ནང་ང་བིང་ཅེས་པོ་ཧ་ལེ་མ་ནེ་བསམ་མི་ཉན་ཅེས་སི་མང་པོ་ཨིན་ནོག། ཨ་ངོལ་དོ་ནེ་འགྲོ་སོང་བོ་ཏེ་ནེ་ཁོང་ལ་ལག་གསུམ་ནེ་ལྔ་ཞིག་ཉི་མའི་ཆ་ཅེས་འདུག་པིན། ཨི་ཙམ་ཞིག་གི་ཌི་ཟལ་བོ་མེ་ཡ་ཏུག་ག་ནང་ཉམ་པོ་ཏེ་ནེ་འགྲོ་སོང་ཙམ་ཞིག་མི་ཆ་ངེ་ཞེ་ཐུགས་བསམ་སལ་ཉན་ཅེས་ནོག། སོང་པ་ཨི་སྤེ་ར་འོ་ནེ་ཀ་འགྱུར་བ་ཁྱོང་གོ་ཤེས་འདུག་པིན། ད་ཐབས་གུན་ངའི་ཕྱོགས་ནེ་ཅི་རིགས་བཏང་སྟེ་ཨིན་ཞུ་ན། ཏེ་ནེ་དང་པོ་བོ་ད་ཨིན་སུ་ལེ་ཤན། ཁང་པའོ་གང་མའོ་དྲོན་མོ་ཅོ་ཅེས། ཐོག་ནེ་དྲོ་བ་ཅོ་ཅེས། རྩིག་པ་འོན་ནེ་དྲོ་བ་ཅོ་ཅེས། སའི་ཐིལ་ནེ་དྲོ་བ་ཅོ་ཅེས། ཏེ་ཟེར་ཅིག་གི་དྲོན་མོ་ང་ཏང་ཀ་ཟུག་ང་ཏང་བལ་ཡ་ཤ་པོས་ཟེར་ར་ཙོགས་པོ་རྩིག་པའི་ནང་ང་ཅུག་ག་ནང་ཉམ་པོ་ཏེ་ནེ་ཅི་ཚད་དྲོད་ཡོད་ཁན་བོ་ཁོ་རང་ཡལ་མ་ཡལ་པ་སང་ན་ཚད་པོ་ཉུང་བཏང་ནའང་འགྲིག་ཅེས་ཆ་ཅེས་ནོག་ཡ་ལེ། སོང་པ་པེ་ནེ་བོ་ཌི་ཟལ་ལི་ནང་ང་སྐྱག་ག་མ་མཛད། པེ་ནེ་བོ་དྲོན་མོ་ཅོ་ཅེས་པའི་ནང་ང་སྐྱག་ག་མཛད་ཞུས་ཏེ་ནོག་ཅིག་ཁྲིག་ར་ལེ། གཉིས་པ་བོ་ཁོང་ངི་རྩི་རུག་གི་ནང་ཁོ་རང་མ་བཏང་ཨིན་ཏིག་འདུག། ཚང་མའི་སང་ཁག་ཅན་བོ་ཀའོ་ངས་ཞུ་ཅེས་ཨིན། ལ་དྭགས་སི་ནང་ཏེ་བོ་ཨིན་ནོག། ང་ཏང་ལ་དྭགས་སི་ཉི་མ་ཤ་རི་དྲོན་ཅན་ནི་ཉི་མའོ་ཁོང་བཞེད་སོང་སྟེ་ཨིན་ཏིག་འདུག་ཡ་ལེ། སོང་པ་མདུན་བོ་ནེ་ཨེར་པོར་ཊི་མདུན་བོ་སོ་དེ་ཞིག་གི་རྩི་རུག་གི་མན་ནང་སོ་དེ་ཞིག་གི་ལོ་ཕྱོགས་ལ་ཀ་རུ་ང་ཏང་ཉི་མ་ལུས་ས་ནོག། ཧ་ལམ་ལོ་ཕྱོགས་ལ་འདུག་པ། ཏེ་བོ་པད་རྩི་རུག་གི་ནང་ང་མ་བཏང་ང་ལ་ད་རུང་ཏེ་བོ་ཡར་ལ་ཚད་ཡོང་ང་ཟེར་ཏེ་ཨེར་ཀོན་ཌི་ཤ་ནིང་བོ་བོར་ཏེ་ཨིན་ཏིག་འདུག་ག་ལེ། བདེན་པའོ་ཅི་འདུག་ཞུ་ན་ཨོ་ཏེ་བེ་ན་ནོར་འཁྲུལ་ཅིག་ཅིག་ཏེ་ནེ་ཏེ་ཀེ་ནེ་ཧ་གོ་རུག། ཨི་བོ་ཚད་པོ་རྩི་རུག་གི་ནང་མ་བཏང་ཨིན་ཏིག་འདུག་པོ། ཤེལ་བོ་ང་ཏང་ཡང་ན་ནིང་གྲིན་ཧའུས་ཙོགས་ལ་ཙ་པིག་ཨིན་བ་ཡལ་ཡལ་ལ་བཏང་ནོག། ཡང་ན་ནིང་ཁང་པ་འོན་ཙོགས་ལ་ཁ་ཏང་ང་བཏང་ནོག། ཨི་ཀ་མགོ་ལོག་པའི་ཀ་ཐུར་ལ་བསྟན་ཏེ་ཙོགས་འདུག་ག་ལེ། ཀའོ་ཏེ་ནེ་ངའི་བསམ་པའི་ནང་བདེན་པའི་ནང་རྒྱ་གར་རི་ཕི་ཡ་ལ་དྭགས་སི་ཕི་ཡ་མ་ཧ་བབ་ཞིག་གྱུར་ཅེས་ནོག། མི་གུན་ནི་ཨི་ཟུག་ཞིག་ཅོ་ཁན་ཀ་ཟུག་ཞིག་ཡོང་ང་ནོག་ཟེར་ཅེས་ཙོགས་ཆ་ཅེས་འདུག་པིན། ཏེ་ཕི་ཡ་ངའི་ཡུ་ཁ་ཏང་ཅོ་ཨ་མཛད། ཅི་ཡ་ཟེར་ན་ཨི་ལོ་ཕྱོགས་སི་ཤེལ་བོ་ཉུང་ངུན་མི་འདུག་ཇི་ཇུལ། མི་ཊར་100ཞིག་ཟེར་ཅིག་གི་རིང་འདུག། མི་ཊར་10ཞིག་ཨིན་མ་ན་10ཨིན་ན་20ཨིན་ང་ཏན་ཏན་མི་རག། ཏེ་ཟེར་ཅིག་གི་ཐོམ་འདུག། དོན་དག་པོ་ངེ་ཞེ་ཐུགས་ཡིད་ལ་བོར་ཅེས་འདུག། མེ་ག་ཝཊ་4ཞིག་གི་མེ་ག་ཝཊ་ཨར་4ཞིག་གི་དྲོད་པོ་མདུན་ནེ་ཉི་མ་ནེ་ཡོང་ཅེས་འདུག། ཀའོ་པ་དེ་རྩི་རུག་གི་ནང་བཞེད་སོང་སྟེ་ཨིན་ཏིག་འདུག་ག་ལེ། ཏེའོ་མ་ཡོང་ནང་འགྲིག་ཟེར་ཏེ་ཤེལ་གུན་ཁལ་བུ་ག་ཙོགས་ལ་བཏང་སེ་སེ་དོན་དག་ཨིན་ནོག། ཨི་བེ་ཀེ་ནེ་ང་ཏི་ཚད་མི་ནན། ཌི་ཟལ་ལི་ཀེ་ནེ་ང་ཏི་ཚད་ནན་ཨིན། གློག་ཤུགས་སི་ཀེ་ནེ་ང་ཏི་ཚད་ནན་ཨིན་ཟེར་ར་ཙོགས་ལ། སོང་པ་དང་པོ་ད་འོ་ཏེའོ་ཁ་ཏང་ཅོས་ན་པོ་མེ་ག་ཝཊ་ཨར་4ཞིག་ཏེ་བེ་ཀེ་ནེ་ཚད་ཡོང་འདུག། ཏེ་ནེ་ཌི་ཟལ་ལི་བོའི་ལར་ཧ་ལམ་མི་དགོས་ཤེས་ཆ་ཅེས་སོང་ཡ་མ་ནེ་པ་ཚུབས་ཏེ་ལུས་ན་བདུན་ཞག་གཅིག་གཉིས་རིག། ཏེ་ནེ་དགོས་ན་དགོས་ཤེས་སོང་ཡང་ཚད་ཅིག། ཅི་ཟེར་ན་ཏེ་ཟེར་ཅིག་གི་ཚད་མེ་ག་ཝཊ་ཏེ་ཚད་པོ་ཉི་མ་ནེ་ཡོང་ངད་ན་ཏེ་ནེ་ཉེ་རང་ཡུ་དགོས་ཤེས་མ་ནོག། ད་ཡོང་ངོལ་དོ་ནེ་ཨིན་སུ་ལེ་ཤན་བོ་རྒྱལ་ལ་ཅོ་ཨད་ན་ཏེ་ནེ་ཉི་མ་ཨིན་འགྲོ་ཌི་ཟལ་ལི་བོའི་ལར་ནེ་ཨིན་འགྲོ་ཅི་ནེ་ཡོང་ནང་ཏེའོ་ཉིས་ལྡབ་སུམ་ལྡབ་བེ་ཆུང་ང་ཅོ་ནང་ཉན་ཅེས་ཨིན་ནོག་ག་ལེ། སོང་པ་འོ་ཏེའོ་ཅིག་ཅིག་བཞེད་དེ་ཨིན་ཏིག་འདུག། མདུན་ནེ་ཉི་མ་ཡོང་ང་ནོག་ཟེར་ཁན་བོ་ཡ་ལེ། ཏེ་བོའང་ཉུང་ངུན་མན་ཨི་ཟེར་ཅིག་གི་ཆེན་མོ་སོང་པ་མེ་ག་ཝཊ་ཏེ་ནང་ཉི་མ་ཡོང་ང་ནོག་ཟེར་ཁན་བོ་ཅིག། ཏེ་ནེ་ཌི་ཟལ་ལི་བོའི་ལར་བོ་དགོས་ཤེས་ཁོ་རང་ཨིན་མན་ཀྱག་ཡ་ལེ། ད་ང་ཏང་ཅི་ཟེར་ཨིན་བསམ་འཆར་སོ་མ་ཨི་ནོ་ཝེ་ཊིབ་ཐོཊས་དང་ཅེས་སི་བརྩོན་འགྲུས་ཅོ་ཨིན། ཉེ་ཞ་ཐུགས་རྒྱུས་ཡོད་དམ་མེད། ཌི་ཟལ་ལི་བོའི་ལར་ཅིག་སོ་སོ་ཨ་བོར་དགོས་ཡོང་ང་མ་ནོག། ཀ་རུ་ཌི་ཟལ་ལི་ཇེ་ནེ་རེ་ཊར་ཆེན་མོ་ཡོད་ཡ་ལེ། ཌི་ཟལ་ལི་ཇེ་ནེ་རེ་ཊར་རེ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 ་བོའི་ལར་ཅིག་ཨང་ཨིན་ནོག། བདེན་པའི་ལྟ་སེ་ཁེ་ན་ཇེ་ནེ་རེ་ཊར་ནི་ནང་ནེ་གློག་ཤུགས་གཅིག་ཡོང་ན་ཆུ་ཚན་ཉིས་ལྡབ་པོ་མཉམ་པོ་རང་མེད་ལ་ཡོང་ང་ནོག། ཁ་ཆུ་ཚན་པོ་ང་ཏང་པང་ཁ་བཏང་སྟེ་ཆོན་ལ་ལུང་སྤེ་ནང་ང་ཕངས་བཏང་ངད། སོང་པ་ང་ཞེ་ཡུ་ཞུ་ཡིན་ཇུ་ཨི་ཌི་ཟལ་ལི་བོའི་ལར་ད་པ་དི་ཐེན་ན་མཛད་འོ་སྡོམ་མ་ནེ་མེད་དེ་ནོག། ཅི་ཟེར་ན་ཉི་མ་ཡོད་དེ་ནོག། ད་ཉི་མ་མ་ཡོང་ན་ཏེ་ནེ་གྲིཌ་ཡོད་དེ་ནོག། དག་ས་ཏེ་དུས་ལ་གྲིཌ་རང་མེད་དེ་ནོག། ཏེ་ཕི་ཡང་ཨི་ཙོགས་ཁོང་ངི་བསམ་སྟེ་འགྲོ། དག་ས་གྲིཌ་ཡོད་དེ་ནོག། རྒྱ་གར་ནེ་གློག་ཤུགས་ཡོང་ཉན་ན་ནོག། ཏེ་བེ་ཀ་ཚད་བཏང་ཉན་ཅེ་ནོག། ཌི་ཟལ་ལི་ཇེ་ནེ་རེ་ཊར་ཧོས་ཏེ་མ་ནོག། ད་ང་ཏང་བསམ་བཏང་ན་ཉི་མའང་མེད་ན་བདུན་ཞག་ཅིག་གྲིཌ་པོའང་ཕེལ་ཆ་ན། གྲིཌ་ནའང་ཏེ་ནེ་མ་ནེ་ཤཊ་ཌའུན་ཆ་ན་ཏེ་ནེ་ཅི་ཟེར་ན་ཏེ་ནེ་ཇེ་ནེ་རེ་ཊར་རེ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 ་བོའི་ལར་རང་ཨིན་ནོག། ཅི་ཟེར་ན་ང་ཏང་སུ་ཞིག་ཡང་གཟིགས་ན་ག་རི་ཞིག་ཨིན་ནང་ཏེ་ནང་ང་ཆུ་ཚན་བིང་ང་མི་རུ་བ་ལེ་ཀ་བོ་རེ་ཌི་ཨེ་ཊར་རི་ནང་འགྲུལ་ལ་ཏེ་བོ་ག་རི་བོའི་ཨིན་ཇན་ནེ་ཁྱུད་པའི་སང་ཉིས་ལྡབ་པོ་ཆུ་ཚན་ཡོང་ང་ནོག། ཏེ་ན་བོ་བོའི་ལར་ཚ་ལག་ས་བོ་བོའི་ལར་སུའི་སང་ཆེ་ཡ་བོ་ཏེ་ན་ཇེ་ནེ་རེ་ཊར་ཇེ་ནེ་རེ་ཊར་གུན་ཆོན་མི་དུག་ཇུ། ཨི་ཨེར་པོར་ཊི་ཇེ་ནེ་རེ་ཊར་རེ་རེ་རེ་བེ་བེ་1.5་མེ་ག་ཝཊ། མེ་ག་ཝཊ་གཅིག་ནང་ཕེད་ཧ་ལམ་སྟག་ནེ་ལོག་གི་ཆར་ཇི་ཟ་མེ་ཇེ་ནེ་རེ་ཊར་གསུམ་དུག་ག་ལེ། གཉིས་པོ་ཧྲུལ་ལ་ལ་གཅིག་གཅིག་སི་ཊེན་ཌ་བའི། སོང་པ་གསུམ་ཀ་བཏང་སྟངས་ན་ད་སྟག་ནེ་སང་གསུམ་ལྡབ་ཉིས་ལྡབ་ཙོགས་ཆ་ཅེས་ཨིན་ནོག། ཏེ་ཙོགས་ཡོད་པ་སང་ན་ཏེ་ནེ་ཁོ་རང་ཇེ་ནེ་རེ་ཊར་བེ་ནང་ནེ་བོའི་ལར་རང་ཡོང་ཉན་ན་ནོག། ད་གསུམ་པ་བེ་ཀ་ལུས་ཡུ་ཏོན་མེ་ཚད་པོ་ཌན་ཌ་སོང་ང་ལེ། ཏེ་ནེ་སིལ་མོ་ཀ་ཟུག་ག་ཅོ་ཨིན་ཡར་ལ་ཟེར་ཏེ། དང་པོ་ད་ཡར་ལ་ཏེ་ཟུག་ཚད་པེག་ཆ་མ་ནོག། མ་ནེ་ཁ་ཐོག་ནེ་ལུངས་པོ་ཚན་ཏེ་བིང་བཅུག་སྟངས་ན་ཁོ་རང་དྲོ་ཤེས་ཨིན་ནོག། གཅིག་གཉིས་པ་ཨེར་པོར་པོ་ཆུ་ཚོད་གཅིག་གཉིས་ཤིག་ཚག་པ་མ་ནེ་འགྲུལ་ལ་མ་ནོག། ཀ་ཟ་ནེ་ཚད་པ་ཡོང་ང་ནོག། གཉིས་སི་སྟིང་ནེ་ཡོང་ང་ནོག་ཚད་པ། སོང་པ་ཚད་པའི་སང་གོ་མ་ཨེར་པོར་པོ་བཅུག་སྟངས་ནོག། ཏེ་ཕི་ཡ་ཚད་པའི་ནས་ལུགས་པོ་ཡོང་ཅེས་མ་ནོག། ཏེ་ནེའང་གལ་ཏེ་གྲང་མོ་ཅོ་དགོས་ན་ཏེ་ནེ་ཀི་ལོ་ཝཊ་400་ཞིག་གི་ཨེར་ཀོན་ཌི་ཤན་ནར་ཧྲུལ་ཏེ་དུད་པ་ཕིང་ངེ་སང་ཨེར་པོར་ཁུ་རི་ཀ་ཆུ་བོ་ཉི་མའི་ནང་ང་རྫིང་གང་ཟེར་ཅིག་ག་ལེ། 1 lakh ལི་ཊར་ཅིག་ཆུ་བོར་ཝེལ་ནེ་ཕིང་དུག། ཡང་བོར་ཝེལ་ལི་གྲང་དྲོའི་ཚད་པོ་ཌིག་རི་12་ཡོང་ང་ནོག། ཌིག་རི་12། ཨེར་ཀོན་ཌི་ཤ་ནར་རི་16་རི་གེ་ང་ཏང་མ་དྲག་པོ་ཨེར་ཀོན་ཌི་ཤ་ནར་གུན་ནེ་16་18་ཡོང་ང་ནོག། ཌིག་རི་12་སི་ཆུ་སེ་ཐིལ་ནེ་ཕིང་ཨིན་ནོག། ཏེ་ན་བོ་བློ་ཝར་བཏང་ན་སུའི་སང་ཚ་ལག་ས་ཨེར་ཀོན་ཌི་ཤ་ནར་ཆོན་ལ་ཐོབ་ཅེས་ཨིན་ནོག། སོང་པ་ཨི་ཙོགས་སེ་ཨི་ནོ་ཝེ་ཊིབ་ཐབས་གུན་བཀོལ་ན་ཏེ་ནེ་མ་ནེ་ཨེར་ཀོན་ཌི་ཤ་ནར་དགོས་ཤེས་མ་ནོག། དགུན་ནེ་ཕི་ཡ་ཌིག་རི་12་པོ་མ་དྲོན་མོ་ཨིན་ནོག། ཕི་ལོག་ནེ་མི་མའི་ནས་20འི་ནང་ནེ་ཡོང་ཟ་ནེ་ཌིག་རི་12་སི་ནང་ཅིག་ན་ལེབ་ན་ཀའོ་ཡང་ཅང་མན་པ་ཁོ་རང་མ་ནེ་ཉི་མ་མ་ནེ་ཕུད་སལ་ཆུ་སེ་ཐིལ་ལེ་ཆུའི་ཀེ་ནེ་ཌིག་རི་12་ནན་ཏེ་ཧྲོས་ཏེ་ཡོད་ནང་མི་ཞིག་ག་ཨེར་པོར་ཊི་ནང་ཁུ་ག་ཡོང་ང་ནང་སྙོམས་པོ་ཚོར་ཅེས་ནོག་ལེ། ད་མ་དྲོན་མོ་ཡོད་ན་ཏེ་ནེ་ཇེ་ཀེཊ་ཚག་ཕུད་དགོས་ཏེ་མ་ནེ་ཅ་ལག་ནང་ཁོ་ཚང་མ་ཟུམ་ཁོ་རང་མ་ཐུབ་པ་དཀའ་ལས་ཆ་ཅེས་ནོག། སོང་པ་ཅབ་བཞུགས་ས་ནང་མཉམ་པོ་སིལ་མོ་རིག་མ་དྲོན་མོའང་མན་ཁན་ཅིག་པོ་ཆུའི་དྲོད་དེ་ཀེ་ནེའང་ཐོབ་ཉན་ཅེས་དུག། ཏེ་སང་ནང་ཁུ་ག་ཏེ་ནེ་གནམ་གྲུའི་ཕི་ཡ་སྲུང་དགོས་ཟ་ནེ་གན་ཊ་གཅིག་གཉིས་རིག་སྲུང་དགོས་ན་ཏེ་བོ་ཏེ་ནེ་ཉི་མ་མེ་ག་ཝཊ་ཨར་4་ངས་ཞུས་ཉི་མའི་ཀེ་ནེ་ཡོང་དུག། སོང་པ་ཨི་ཙོགས་སེ་ཐབས་གུན་བཀོལ་ན་ལེ་ཨི་ཨེར་པོར་ཊི་པེ་ཀ་མེ་ཙིལ་ཅིག་གང་མ་བཏང་ང་ལ་དྲོན་མོའི་དུས་དགུན་ལ་དྲོན་མོ་དབྱར་ལ་སིལ་མོ་མཛད་ཉན་ཅེས་དུག། ཀ་བེ་བཞག་སྟེ་ཏེ་ནེ་ང་ཏི་ལ་དྭགས་པོ་མིང་ཅན་ཆ་ཅེས་ཨིན་ནོག། འཇིག་རྟེན་ནི་ནང་ནེ་དང་པོ་passive zero energy, carbon neutral airport ཟེར་ཏེ་ཧ་ལེ་བདེན་པའི་ནང་ང་ཏང་ཚང་མས་ཨི་བ་དགའ་བསུ་ཞུ་ཅེས་སི་སྤེ་ར་གྱུར་རོག་སམ་མ་རག། ཙ་པིག་ཅིག་ཉན་ན་ང་ཏི་ལ་དྭགས་སི་དབུ་སྐྱོང་ཚང་མའང་ད་རུང་ཨིན་ནའང་ང་རྒྱུས་མེད་ཏེ་ཟ་ནེ་ཅི་ཡ་མོལ་མ་ཐུབ། ད་རུང་ཨིན་ནའང་ང་ཏང་ཨི་བེ་དབྱིབས་པོའང་བཟོ་བོའང་ཙ་པིག་ལ་དྭགས་སི་ཁང་པའི་བཟོ་ཞིག་ཁྱོང་ན་མོལ་དགོས་ཤེས་དུག་སམ་མ་རག། ཅི་ཟེར་ན་ད་རུང་ངང་ཡོད་མ་ནེ་ཡུ་རོབ་ཡ་ཁ་ཆུ་ལེ་ཁང་པའི་བཟོ་ཞིག་ཙོགས་ཤིག་མི་དུག་ཨ་ལེ། ད་གྲུབ་ཚར་ཏེ་ནོག། ཨིན་ནའང་ཡང་ཁ་ཐོག་ག་ང་ཏང་ངི་ཆར་ལེན་ཙོགས་ཤིག་བཏགས་ཉན་ན་ཏེ་གུན་ནེ་གྲང་དྲོ་ནང་ཀར་བན་ནི་ཀ་ཁྱད་ལེབ་ཅེས་མ་ནོག། ཨིན་ནའང་ལ་དྭགས་ལ་ལེབ་ཁན་ཙོགས་ཤིག་ཚོར་ཅེས་ཤིག་ཉན་ན་ད་རུང་ཡང་མཛད་མོལ་ཏེ་ང་ཏི་དབུ་སྐྱོང་གུན་ནེ་ཧིལ་ཀའུན་སིལ་གུན་ནེ་ཡུ་ཊི་ལ་དྭགས་ཧེ་ནའང་ཡང་ཧྲི་ཏེ་དབུ་སྐྱོང་གུན་ནེའང་མོལ་ན་ལྡེ་མོ་ཆགས་སམ་མ་རག། ངའི་ཁག་པོ་ཀར་བན་ནིའུ་ཊྲལ་ང་ཏང་ལ་དྭགས་སི་བཞག་སྟེ་ལ་དྭགས་སི་ཁོར་ཡུག་པོ་ང་ཏི་གངས་རི་གུན་ཞུ་ཅེས་སི་རྒྱུ་གྱུར་མ་དགོས་སམ་མ་རག། ཅི་ཟེར་ན་ཨི་ནང་ནེ་མེ་ག་ཝཊ་གསུམ་བཞི་ཌི་ཟལ་མེ་ཨ་ཏུག་ག་ནང་མཉམ་པོ་ཙམ་ཞིག་གི་དུད་པ་ནག་པོ་བིང་ང་ཏེ་གུན་ནེ་ཅིག་ད་ང་ཏི་ཨ་བི་མེ་མེ་ཚང་མའི་དབུགས་ སྐལ་བཟང་གླིང་ཙོགས་གུན་ལ་ངེ་ཞེ་རྒྱུས་ཨིན་ནོག། ཙམ་ཞིག་གི་དུད་པའི་ནག་པོ་དུག། ཁ་བཏགས་གུན་དར་ལྕོག་གུན་ནག་པོ་སོང་སྟེ་ཏེ་ཀ་ནན་མ་ཨེར་པོར་ཊི་ནང་ནེ་བིང་ཅེས་ཨིན་ནོག། ཏེ་འི་དུད་པ་ནག་པོ་གུན་གངས་རི་གུན་ནི་ཀ་སོང་སྟེ་ང་ཏི་གངས་རི་གུན་མགྱོགས་པ་ཞུ་ཅེས་ཨིན་ནོག། ཏེ་བོ་ཚག་པ་ངེ་སྤ་སྤེ་གུན་བོར་ཏེ་ཨིན་ཇུ། ཉན་ན་ཙ་པིག་གི་བེ་བཟོ་བའང་བདེ་མོ་ཅོ་ཉན་ན་ང་ཏི་ཡུལ་སྐྱོང་གུན་ནི་མོལ་ན་བདེ་མོ་ཆག། ཅི་ཨིན་ནང་མཇུག་པེ་ཀ་ངེ་ཡུ་ཞུ་ཨིན། འི་ཙོགས་སེ་ཀ་ཟུག་ཞིག་ག་ཨིན་ནང་འི་ཙོགས་སེ་སོ་དེ་མེ་དེ་ཨིབ་ཞིག་གི་ཀ་ལག་ལེན་ཆེན་དུག་པིན། ཏེའུ་ངེ་བསམ་པའི་ནང་ང་ཙ་པིག་གོ་མ་རི་ག་ཅོས་པ་སང་ཀ་ཟ་ནེ་གྲིཌ་མེད་ཀ་ཟ་ནེ་ཀར་བོན་ནིའུ་ཊྲལ་མོལ་ཏེ་མེད་ཏེ་ཕི་ཡ་ཨིན་འགྲོ་བསམ་མ་རག་ཉད་ཅིག་ཀ་ལ་སང་ཏེ་ང་མ་བཀའ་དྲིན་ཚོར་ར་རག། ཨེར་པོར་ཊི་ཨོ་ཐོ་རི་ཊི་ནང་ཨེ་བི་ཨེ་ཤན་མི་ནིས་ཊྲི་ནང་ཚང་མའི་སང་མང་ང་ཏེ་ནེ་སྲིད་བློན་ནི་ལས་ཁུངས་ངེ་ཁོང་ངི་ཏེ་ནེ་འི་བ་གཟིགས་རྟོག་མཛད་དེ་འི་བེ་ཀ་ཡང་གོ་མ་ནེ་ནང་རྟགས་སལ་ཏེ་འགྱུར་བ་ཁྱོང་ཅེས་སི་བརྩོན་འགྲུས་འགྲུལ་ཨིན་ཨིན། དག་ས་འི་དུས་པེ་ཀ་ང་ཏང་ཀ་ཟུག་ག་འི་གུན་ལག་ལེན་ལ་ཁྱོང་ཨིན། ཏེ་ནོར་འཁྲུལ་གུན་མགྱོགས་པ་འགགས་ཏེ་ཏེ་ནེ་ཡང་གོ་མ་ནེ་ཞིག་གསོའི་ལས་གུན་ཅོ་ཅེས། ཡང་ཏེ་ནེ་ཁོང་ངི་ཡང་དམིགས་ཡུལ་ཆེན་མོ་ཅིག་ཅིག་དུག་ཇུ། ཀ་ཟུག་གང་འི་བོ་ནང་མོ་2022སི་ཌི་སེམ་བར་ཅིག་ཚག་པ་གྲུབ་སྟེ་སྟད་ཨིན་ཟེར་ཏེ། ཏེའོ་ངེ་བསམ་པའི་ནང་ང་ཏང་ལ་དྭགས་པ་འོ་ནེ་མོལ་གོ་ཤེས་ཨིན་ཏིག་དུག། ཉན་ན་ད་ཅི་ཡང་རྒྱལ་ལ་རག། མ་ཉན་ན་ལོ་ཅིག་འགོར་ཏེ་སལ་ནང་འགྲིག། ཨིན་ནང་འི་ཙོགས་དུད་པ་བིང་ཀ་ནང་པ་སུ་ཚང་མའི་ཁམས་བདེ་ཡ་གནོད་ཅེས་ང་ཏི་གངས་རི་གུན་ལ་གནོད་ཅེས་ཤིག། ཏེ་ལོ་ཅིག་མགྱོགས་ས་སལ་ལེ་སང་ལོ་ཅིག་སྟིང་ནེ་སལ་ནང་འགྲིག་མོལ་ན་ཏེ་ནེ་ངེ་བསམ་པའི་ནང་ལ་དྭགས་ལ་སྤ་ལེ་གནམ་གྲུ་ཐང་ཅིག་གྲུབ་བོག་བསམ་མ་རག། ཐུགས་རྗེ་ཆེ། ངེ་ཞེ་དྲི་བ་ཡོད་ན་དྲི་ཡ་ཙ།